ຊ່ວງນີ້ບັນຍາກາດບົດໆ ມືດໆ ຝົນຕົກຝົນຈຶມ ມັນຈະມີເມນູຫຍ້າເປິງເຕົ້າເມນູນີ້ບໍ່? ຈະກິນແກງຜັກແກງໄມ້ເນີ ກໍຈະແດຈະແດຢູ່ເນາະ ຜ່ານລຸຕ້ອງ ມັນຕ້ອງເມນູນີ້ຢ່າງດຽວ ຈັງຫວະນີ້ນະ ນີ້ ຕົ້ມສົ້ມຊີ້ນໝູນີ້ ໂອ້ ຢ່າງເໝາະ ບອກເລີຍ ຮີບນ້ຳຮ້ອນໆ ອາກາດເຢັນໆ ໃຫ້ໜ້ອຍນະ ມັນດຶງຄືຂະໜາດນັກເນີ. ໄປ ຄົນໃດມີກັບເຂົ້າກັບປາກັບແກ້ມເຕຍນີ້ນະ ວັນນີ້ຜົມຈະປາມາແປງໃຫ້ກຳ. ກ່ອນອື່ນເລີຍນະ ເຮົາກໍໄປຕັ້ງໝໍ້ຕັ້ງກະທະຕັ້ງໝໍ້ຂາງໃຫ້ກຳກ່ອນ ແລ້ວກໍຈະເອົາກະປິ ມະຂາມປຽກ ແລ້ວກໍຂ່າ ຈະໄຄ ໃບບັກກິ້ວ ຫຍັງໝູ່ນີ້ນະ ຂະມິ້ນໝູ່ນີ້ນະ ລົງໄປຕົ້ມລະໄວ້ຫັ້ນ. ອັນກະທະໝໍ້ຂາງນະ ຖ້າສົນໃຈມັນຕົ້ມລະໄວ້ຫັ້ນ ກຳນີ້ເຮົາຈະມາຊອຍຊີ້ນ. ວັນນີ້ຊີ້ນຜົມຈະໃຊ້ເປັນຊີ້ນສັນຄໍຄັບນະ ແລ້ວກໍຈະເອົາໝູ່ເຄື່ອງໃນມາແອມໃຫ້ໜ້ອຍ ໝູ່ຕັບກະ ກະເພາະກະນະ ຄົນໃດຈະເພີ່ມໃສ່ໄປກໍໄດ້ ໄດ້ໝົດນີ້. ແລ້ວກໍກຳນັ້ນ ກັນວ່ານ້ຳໃນໝໍ້ຂາງມັນເລີ່ມດຽດເລີ່ມຫຍັງແລ້ວ ມັນກໍກຳນີ້ກໍເອົາຊີ້ນທີ່ເຮົາຊອຍໄວ້ໃສ່ລົງໄປ ແລ້ວກໍກຳນັ້ນເຮົາຈະຕົ້ມໄປເລື້ອຍໆ ຕົ້ມເອົາຈົນຊີ້ນມັນສຸກ. ແຕ່ລະຫວ່າງນັ້ນ ລະຫວ່າງທີ່ເຮົາຕົ້ມຊີ້ນນີ້ນະ ມັນເຖິງຈະມີປວກມີຟອງນະ ກັນວ່າມັນມີປວກມີຟອງ ເຮົາກໍຕັກຂວ້າງຈ້ອນຂວ້າງເຫຍມາ. ແລ້ວກໍຫຼັງຈາກນັ້ນເຮົາສາມາດປຸງລົດໄດ້ເລີຍຄັບເນາະ ກໍຈະໃສ່ຊູລົດ ນ້ຳປາ ແລ້ວກໍນີ້ແຕ່ຈະເປັນພິກແດ່ເນາະ ພິກແດ່ຕຸບ ພິກແດ່ຕຳກັບຫອມຕຽມນະ. ສຸດທ້າຍກໍຈະໃສ່ຫອມແດງ ຫອມບົ່ວກັບຫຍັງ ມະເຂືອສົ້ມ ມະເຂືອເທດ ຜ່າໂຄຜ່າກຶ່ງມັນເຫຍໃສ່ລົງໄປ. ແລ້ວກໍກຳນັ້ນກໍຖ້າໃຫ້ມະເຂືອສົ້ມ ມະເຂືອເທດມັນສຸກ ກໍອ້ອຍຜັກປ້ອມຕົ້ນຫອມເຫຍກະຕາ ອັນນະ ເສັດລະຫັ້ນກໍງ່າຍກໍນີ້ ຕົ້ມສົ້ມຊີ້ນໝູໃນອຸດົມຄະຕິ ຕະ ບອກເລີຍກັບເຂົ້າໄດ້ກັບແກ້ມຢ້ຽມເມນູນີ້ນະ. ແລ້ວກະວິທີທຳວິທີການຍະນີ້ມັນຕຶງຍ່ອຍຕີນຍ່ອຍມືສັກໜ້ອຍ ຂະແໜມວ່າມີຊີ້ນອີ່ເດີນະ ຕຶງຍະໄດ້ໝົດອະ. ຕັກໃສ່ຖ້ວຍໃສ່ຈານເສັດລຽບຮ້ອຍ ກໍຜັກປ້ອມຕົ້ນຫອມຢອງແອມຂີ້ຄ້າງໜ້ອຍນີ້ ເພື່ອຄວາມສວຍງາມເນາະ. ຍາມກໍກົນສູນກັນໝົດນະ. ແລ້ວກະຖ້າຄົນໃດມັກສົ້ມນີ້ນະ ບີບມະນາວດ້ວຍກົ້ນນີ້ສັກກີບສອງກີບນະ ຕະ ມັນດຶງຈຸນ້ຳລາຍປຸດີຂະໜາດນັກເນີ. ແລ້ວກະທີເດັດຊິກເນເຈີຂອງຕົ້ມສົ້ມຊີ້ນໝູນີ້ນະ ມັນຈະໄດ້ຢູ່ທີ່ຊີ້ນນະ ມັນຢູ່ທີ່ອັນນີ້ນີ້ ສັກຈ້ອນ ນີ້ຂອງແທ້ ເນື້ອມັນເທົ່າໃດ ນ້ຳມັນຫຼາຍນີ້. ແຕ່ຖ້າຈະໃຫ້ຫຼາຍເຫຼືອນັ້ນ ມັນຕ້ອງມີນີ້ໜ້ອຍນີ້ ມາ ສັກໂບກສະເລຜົມ ສັກໂບກພໍໃຫ້ໄດ້ກິນເຂົ້າລຳເນຍກະ.